ນີ້ມາໜໍ່ໄມ້ນີ້ ເທົ່າໃດນີ້? 10,000 ໂລໜຶ່ງຫວາ? ບໍ່ມາ. ບໍ່ໄດ້ແລ້ວນັ້ນ. ໃຫ້ມັນກໍໃຫ້ເລີຍແຫຼະ. ແລ້ວ ສີ່ຊ້ອມແລ້ວ. ມາອັນນີ້ໂລເທົ່າໃດ? ນັ້ນເດ້ຊັ້ນ 15 18 ອັນນີ້ນ້ຳບໍ່ຫຼາຍກ່ອນບໍ່? ໂຕນີ້ ແມ່ນລະ ມີໃນ ມີຫອມ ນ້ຳຫຼາຍ ອັນນີ້ມີແຕ່ກາບ. ເອົາລະແມ່ ແລ້ວແຕ່ເພິ່ນຊິໄປຊື້. ມາໃຫ້ລາວຊ້ອນຖົງໃຫ້ແດ່ເດີ. ມາເວີຍ. ຍັງບໍ່ໜັກ. ຂ້ອຍຢາກກິນແຜ່ນນັ້ນແຫຼະນະ. ມີຊະບໍ່? ໄປໆ ບອກໃຫ້ໄປນຳເພິ່ນ. ເຂົາບໍ່ໄດ້ກົດດັນນະ ເຂົາໄປນຳຊື່ໆ. ໄປ ໄປ ໄປ. ສະຫຼຸບ ຜັກຫຍັງ ມັນຄືງາມແທ້ ມັນຄືງາມແທ້. ບໍ່ ເອົາມາ. ຫຼີກໆ ກັບເຈົ້ານັກຫັ້ນ. ບໍ່ ມານີ້. ບໍ່ ໄປນຳເພິ່ນ. ບໍ່ ອອກກຳລັງກາຍແຂນ. ມາ ມັນຄືຊິໄດ້ແຕ່ສອງໜ່ວຍ. ໝາກສາລີໂລ 10 ພັນ ຄືຊິໄດ້ແຕ່ສອງໜ່ວຍເນາະ. ເອົາແທ້ ເພິ່ນເບິ່ງກໍໜ່ວຍບັກໃຫຍ່ໆໜຶ່ງ. ນີ້ເນາະ. ໂລ 10,000 ນະ ຄືຊິໄດ້ແຕ່ສອງໜ່ວຍ ໝາກສາລີເຫຼືອງອັນ ບໍ່ໄດ້ແລ້ວ. ເຈົ້າເອົາ ຊິໄດ້ນ້ອງນະ ບໍ່ມາບະ? ຮະ? ເມືອວຽດແລ້ວ? ໂອ້ ຂາຍຢູ່ພຸ້ນ ໂອ້ ຂາຍຫຼາຍໆແທ້ນີ້. ມາເວີຍ ຢ່າລືມແຜ່ນອັນນັ້ນເຂົາໄດ໋ ເຂົາບໍ່ຮູ້ລາວຂາຍຢູ່ໃສ. ບໍ່ ເພິ່ນພາໄປ ຍັງຫຼາຍບໍ່? ທາງເຂົ້າເພິ່ນຈອດລົດຫະ. ດຽວເຂົາຍ່າງໄປສັ່ງຫາ. ຖ້າແມ່ນເຮົາໄປທາງນີ້ແລ້ວ ມັນຊິຢູ່ຂວາມືແມ່ນບໍ່? ບ່ອນມັນມີຊິງກາງຫັ້ນແຫຼະເນາະ. ແລ້ວເຂົາຊິໄປສັ່ງເນາະ. ເຂົາອອກໄປກ່ອນເດີຊະເດີ. ມາແລ້ວແມ່ ອັນເຄື່ອງຫັ້ນມາ ມາເອີຍ ເຄື່ອງເຂົາຈະອອກໄປກ່ອນ. ເອື້ອຍ ແຜ່ນເທົ່າໃດ? ແຜ່ນຫ້າຈ້າ. ແຜ່ນຫ້າ ເອົາສາມແຜ່ນເດີ ເອົາສາມແຜ່ນ. ໂອເຄ. ເພື່ອນບໍ່? ແລ້ວລະຂອງເຮົາ ເອົາສີ່ແຜ່ນເລີຍກໍໄດ້. ໂອເຄ ແຜ່ນຕົວເລັກຕົວນ້ອຍ ມັນບີບບໍ່ອອກເລີຍນະ ມັນເປັນແຜ່ນແບບນັ້ນ. 20 ຈ້າ ຂອບໃຈ ຂອບໃຈ. ຂະໜົມໝາກກ້ວຍ. ຊ່າງຍາກຊ່າງເຢັນເນາະ ຕ້ອງຫາກິນອັນນີ້ນະ. ວ່າເຮົາຊິຊື້ສີ່ແຜ່ນ ແຜ່ນລະ 5000 ກິນສອງຄົນ ເອົາເມືອໄວ້ກິນຢູ່ເຮືອນ. ສີ່ ຫ້າ ສີ່ 20 3000 ກີບພໍດີ. ນີ້ເຮົາກໍຊື້ເຄື່ອງແລ້ວ ດຽວເຮົາຊິອອກເມືອ ເມືອກັນແລ້ວ ອອກເມືອກັນແລ້ວທຸກຄົນ ໄປກັບບ້ານເຮົາ. ມາດຶງລົດໃຫ້ແດ່ ມັນມື່ນ ດຶງ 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 ພໍແລ້ວ. ເພິ່ນນັ່ງຍາກ ເພິ່ນກໍນັ່ງແບ່ງບາຍແລ້ວລະບາດ. ໄປ ຕາກຝົນເລີຍ ຝົນບໍ່ມີແລ້ວ ຝົນເບິດແລ້ວ ເບິດເຊົ້າແລ້ວພີ່ນ້ອງເອີຍ. ເຮົາເຂົ້າຕະຫຼາດຫຼັກ 3 ເບິ່ງເອົາຄວາມມືດ ຈັ່ງໃດມັນກໍຕົກອີກຫັ້ນແຫຼະ. ເຮົາເຂົ້າມາທາງຕາເວັນອອກເນາະ ເຮົາບໍ່ເຂົ້າທາງນັ້ນ ເຮົາເຂົ້າທາງພີ້. ອ້າຍຊິໄດ້ ບໍ່ ລາວບໍ່ມາຂາຍກໍເລີຍບໍ່ໄດ້ຊື້. ມື້ນີ້ລາວບໍ່ມາກໍເລີຍບໍ່ໄດ້ຊື້. ຮ້ານອື່ນກໍບໍ່ມີ ບໍ່ມີຂາຍ ຮ້ານອື່ນບໍ່ມີຂາຍ. 7 ໂມງພໍດີ. ລາວວ່າຊິຕື່ນ 5 ໂມງ ລາວວ່າຊິຕື່ນ 5 ໂມງເຄິ່ງ. ບໍ່ມາເຮັດກໍເສຍເງິນເດ້ ແສນກວ່າມື້ ເປັນໄປ. ບໍ່ມີກຳລັງເນາະ. ລາວເຂົ້າໃຈຝົນຕົກ ລາວບໍ່ໄດ້ຄອງ ລາວຝົນຕົກ ມັນໄປຫັ້ນແຫຼະ. ຂາມາລືມແນມ ມາແນມແຕ່ທາງ ໂອ້ ເຊັງເລີຍ. ເພິ່ນບໍ່ກວັກໃຫ້ເຂົາເບິ່ງແດ່. ສາວເສື້ອແດງ ສາວເດ້. ເຂົາກໍບໍ່ໄດ້ແນມ ເຂົາບໍ່ແນມໃນທາງ ສາວແດງ ເຂົາລືມເບິ່ງ. ເບິດເລີຍ ເບິດເລີຍ. ຢູ່ໄມ່ໄຫວ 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 ເຮີ້ຍ. ບ້ານນີ້ມັນໜ້າກົວ ໜ້າກົວ. ຕົກແຮງລົງ ແຮງລົງບາດນີ້. ເອົ້າ ເອົ້າ ເອົ້າ. ຊິຮອດເຮືອນເພິ່ນແຮງໆບາດນີ້ ມາເອີຍ ເບິ່ງພຸ້ນນະ ເຊືອບ ເຊືອບ ເຊືອບ. ໄປເອົາແອກັບມັນທາງນີ້. ລົງກ່ອນໄວ້. ໄປ. ຕອນນີ້ຝົນຕົກແຮງເນາະທຸກຄົນ, ໂທລະສັບກະຊິປຽກ, ໄມກະຊິປຽກ, ປຽກທຸກຢ່າງ, ຄົນກະປຽກຄືກັນ. ເມືອເຮືອນຈຶ່ງວ່າກັນ. ວ້າຍເນາະ.